ሃይማኖተ አበው ዘ300 ምዕራፍ 1 ክፍል 1 ነገረ ሃይማኖት። ይቤሉ 318 እለ ተጋብኡ በኒቅያ በእንተ ሃይማኖት። ወእምዝ ሠርዑ አበው 18 ሃይማኖተ ርትዕተ ለኵሉ ሕዝበ ክርስቲያን ከመ ንለቡ ወንእመን ውስተ አእምሮ እግዚአብሔር በአሐዱ ህላዌ ዘሥሉስ ቅዱስ አብ ወወልድ ወመንፈስ ቅዱስ። አማን ርትዕት ሃይማኖት እንተ አበው ሐዋርያት እቁም እንተ ታስተጋብእ እምኵለሄ። ከመዝ ኀብሩ ወይቤሉ ነአምን በአሐዱ አምላክ እግዚአብሔር አብ አኃዜ ኵሉ ገባሬ ሰማያት ወምድር ዘያስተርኢ ወዘኢያስተርኢ። ወነአምን በአሐዱ እግዚእ ኢየሱስ ክርስቶስ ወልደ አብ ዋሕድ ዘህልው ምስሌሁ እምቅድመ ይትፈጠር ዓለም ብርሃን ዘእምብርሃን አምላክ ዘእምአምላክ ዘበአማን ዘተወልደ ወአኮ ዘተገብረ ኅቡር ህላዌሁ ምስለ አቡሁ በመለኮቱ ዘቦቱ ኵሉ ኮነ ወዘእንበሌሁሰ አልቦ ዘኮነ ወኢምንትኒ ዘበሰማይኒ ወዘበምድርኒ። ዘበእንቲአነ ለሰብእ ወበእንተ መድኃኒትነ ወረደ እምሰማያት ተሰብአ ወተሠገወ እመንፈስ ቅዱስ ወእማርያም እምቅድስት ድንግል። ኮነ ብእሴ ወተሰቅለ በእንቲአነ በመዋዕለ ጲላጦስ ጴንጤናዊ ሐመ ወሞተ ወተቀብረ ወተንሥአ እሙታን አመ ሣልስት ዕለት በከመ ጽሑፍ ውስተ ቅዱሳት መጻሕፍት። ዐርገ በስብሐት ውስተ ሰማያት ወነበረ በየማነ አቡሁ ወካዕበ ይመጽእ በስብሐት ይኰንን ሕያዋነ ወሙታነ ወአልቦ ማኅለቅት ለመንግሥቱ። ወነአምን በመንፈስ ቅዱስ እግዚእ ማሕየዊ ዘሠረጸ እምአብ ንስግድ ሎቱ ወንሰብሖ ምስለ አብ ወወልድ ዘነበበ በነቢያት። ወነአምን በአሐቲ ቅድስት ቤተ ክርስቲያን እንተ ላዕለ ኵሉ ጉባኤ ዘሐዋርያት። ወነአምን በአሐቲ ጥምቀት ለስርየተ ኃጢአት ወንሴፎ ትንሣኤ ሙታን ወሕይወተ ዘይመጽእ ለዓለመ ዓለም አሜን። እመቦ ዘይቤ ሀሎ ዘመን ወመዋዕል እምቅድመ ልደቱ ለወልድ እንዘ ኢሀሎ ውእቱ ወእምዝ ኮነ እምዘኢኮነ አው ዘይቤ እምካልእ አካል ውእቱ አው እምካልእ ህላዌ አው ዘይቤ እስመ ውእቱ ይማስን ወይትዌለጥ እስመ ቅድስት ቤተ ክርስቲያን እንተ ሐዋርያት ታወግዞሙ ወትረግሞሙ እስመ ከማሁ እለ ይሔልዩ ታሕጻጸ ለመንፈስ ቅዱስ ትፈልጦሙ ወትመትሮሙ። ዛቲ ሃይማኖት እንተ ሠርዕዋ አበዊነ ኤጲስቆጶሳት በሀገረ ኒቅያ። ምዕራፍ 2። ወምክንያተ ጉባኤሆሙሰ ኮነ በእንተ አርዮስ ዘይቤ እስመ ወልደ እግዚአብሔር ፍጡር ውእቱ ወበእንተ ኵሎሙ ዓላውያን ፎጢኖስ ወጳውሎስ ሳምሳጢ ወአማኒ ወዋሊጦን ወመርቅያን ወበእንተ ኵሎሙ አርሲሳን እለ ተንሥኡ ላዕለ ቅድስት ቤተ ክርስቲያን እንተ ሐዋርያት ይድብይዋ ወኰነንዎሙ እሉ ኤጲስቆጶሳት 318 ርቱዓነ ሃይማኖት ተጋቢኦሙ በኒቅያ ወምስሌሆሙ መንፈስ ቅዱስ በአሐዱ ስምዕ በሥምረቱ ለሥሉስ ቅዱስ። ወጸሐፉ ለነ ሥርዓተ ሃይማኖት ወቀኖና አመ 9 ለወርኃ ኅዳር በ636 እምዓመተ እስክንድር። ናሁ ይእዜ ሠረቀ ለነ ዮም ዝክሮሙ ክቡር ለአበዊነ ቅዱሳን ቡሩካን 318 ኤጲስቆጶሳት እለ ተጋብኡ በኒቅያ። እሉ እሙንቱ እለ አብርሁ ኵሎ ዓለመ በሃይማኖት ርትዕት። ወውእቱኬ ሶበ ነግሠ ቆስጠንጢኖስ ንጉሥ ጻድቅ ወመፍቀሬ እግዚአብሔር ዘመልሐ ሥርወ አምልኮ ጣዖት እምገጸ ምድር ወረሰየ ኵሎ ሰብአ ይትለአክ ለእግዚእነ ኢየሱስ ክርስቶስ። አሜሃ ሖረ አርዮስ ረሲዕ በውእቱ መዋዕል ወጸሐፈ መጽሐፈ ዕልወት እንዘ ይጸርፍ ላዕለ ቡሩክ ለዓለመ ዓለም እግዚእነ ኢየሱስ ክርስቶስ ወይቤ እስመ ፍጡር ውእቱ። ወሶበ ሰምዐ ንጉሥ መፍቀሬ እግዚአብሔር ቈስጠንጢኖስ ዘንተ እምአፉሁ ብዙኀ ጊዜያተ ወአእሚሮ ሃይማኖቶ ርኵስተ ለዝንቱ ከሓዲ አርዮስ እንተ ኢትርሕቅ እምክሕደተ ቦርፎሪስ ወአርጌንስ አዘዘ ንጉሥ በትእዛዘ እግዚአብሔር ይትጋብኡ ጉባኤ ኤጲስቆጶሳት በእንተ ዘወፅአ ስሙዓተ ክሕደቱ ለዝንቱ ከሓዲ አርዮስ። ወሶበ ሰምዐ ቅዱስ እለእስክንድሮስ ሊቀ ጳጳሳት ዘእለእስክንድርያ በጉባኤ ማኅበር ተፈሥሐ ዐቢየ ፍሥሐ ጥቀ ወአዘዘ ንጉሥ ጻድቅ ይኩን ጉባኤ በኒቅያ ሀገር ዐባይ ዘጽርዕ። ወበህየ ተጋብኡ 318 ኤጲስቆጶሳት ንጹሐን ለባስያነ ኃይለ እግዚአብሔር ወአንበሩ አርባዕተ መናብርተ በማእከለ ጉባኤ አሐዱ አሐዱ መንበር በእንተ አውሳንዮስ ሊቀ ጳጳሳት ዘሮምያ ወካልእ መንበር በእንተ እለእስክንድሮስ ሊቀ ጳጳሳት ዘእለእስክንድርያ ወሣልስ መንበር በእንተ ሊቀ ጳጳሳት ዘኤፌሶን ወራብዕ መንበር በእንተ ሊቀ ጳጳሳት ዘአንጾኪያ። ወቦአ ኀቤሆሙ ቈስጠንጢኖስ ንጉሥ ወነበረ ማእከሌሆሙ ዲበ መንበሩ እስመ ዐቢይ ንጉሥ ውእቱ ንጉሠ ምድር። ወሀሎ ምስሌሆሙ ኅቡረ መንፈስ ቅዱስ ጰራቅሊጦስ ወአበዊነሂ ቅዱሳን ኤጲስቆጶሳት ለባስያነ ኃይለ እግዚአብሔር ኀብሩ በአሐዱ ስምዕ በኅድአት ሠናይ ወኅርየት ወጽንዕ እምኀበ እግዚአብሔር እስከ ጸሐፉ ለነ እሉ 318 ኤጲስቆጶሳት ወሰኑ ለነ ዘንተ ሥርዓተ ሃይማኖት ወዘንተ ቀኖና እንተ ሐዋርያት በእንተ እግዚአብሔር አብ ወወልዱ ፍቁሩ ኢየሱስ ክርስቶስ እግዚእነ ወመንፈስ ቅዱስ ማሕየዊ ጰራቅሊጦስ አመ 9 ለወርኃ ኅዳር። ወዛቲ ይእቲ ሃይማኖት እንተ ሠርዕዋ ወይቤሉ ነአምን በአሐዱ አምላክ እግዚአብሔር አብ አኃዜ ኩሉ ገባሬ ሰማያት ገባሬ ኩሉ ፍጥረት ዘያስተርኢ ወዘኢያስተርኢ። ወነአምን በአሐዱ እግዚእ ኢየሱስ ክርስቶስ ወልደ እግዚአብሔር ዋሕድ ዘተወልደ እምአብ ዘውእቱ እምህላዌ አብ አምላክ ዘእምአምላክ ብርሃን ዘእምብርሃን ዘተወልደ ወአኮ ዘተገብረ ዘዕሩይ ምስለ አብ በመለኮቱ ዘቦቱ ኩሉ ኮነ ወዘእንበሌሁሰ አልቦ ዘኮነ ወኢምንትኒ ዘበሰማይኒ ወዘበምድርኒ። ኮነ ብእሴ ወተሰቅለ በእንቲአነ ሐመ ወሞተ ወተቀብረ ወተንሥአ እሙታን አመ ሣልስት ዕለት ወዐርገ በስብሐት ውስተ ሰማያት ወካዕበ ይመጽእ በስብሐት ይኰንን ሕያዋነ ወሙታነ። ወነአምን በመንፈስ ቅዱስ ወዘይቤ ሀሎ ዘመን ወመዋዕል እምቅድመ ልደቱ ለወልድ እንዘ ኢሀሎ ውእቱ እምዝ ኮነ እምዘ ኢኮነ አው ዘይቤ እምካልእ አካል ውእቱ፣ እምካልእ አካል አው ዘይቤ እምካልእ ህላዌ አው ዘይቤ ከመ ውእቱ ይትዌለጥ እስመ ቅድስት ቤተ ክርስቲያን ጉባኤ እንተ ሐዋርያት ታወግዞሙ።